ເປັນລະບົບປະຕິບັດການສະຕາລິນເວີຊັນ 1.0 ບັງຄັບທຸກຄົນໄປທຳນາລວມ, ແຕ່ລະບົບນີ້ມັນດັນມີບັກ ທຳຄົນອົດຕາຍ, ເຄື່ອງເລີ່ມຕິດໄວຣັສ, ເກີດຄວາມລະແວງກັນເອງ. ມິສເຕີ ພົນພົດ ເລີຍສັ່ງອັບເດດລະບົບເປັນສະຕາລິນເວີຊັນ 2.0 ໄລ່ລົບຝ່າຍທີ່ມອງວ່າເປັນໄວຣັສ, ນັ້ນກໍຄືເຫຼົ່າປັນຍາຊົນ. ໃຜໃສ່ແວ່ນ ຫຼື ພູດພາສາຕ່າງປະເທດໄດ້ ຖືກສັ່ງດີລີດຖິ້ມ, ແຕ່ມິສເຕີ ພົນພົດ ດີລີດໄວຣັສໄມ່ໝົດ, ຫຼົງເຫຼືອຢູ່ຕົວໜຶ່ງ, ນັ້ນກໍຄືມິສເຕີ ຮຸນເຊັນ. ມິສເຕີ ຮຸນເຊັນນັ້ນເປັນຜູ້ບັນຊາການລະດັບພັນໂທໃນກອງທັບຂະເໝນແດງມາກ່ອນ, ແຕ່ພໍເຂົາເລີ່ມເຫັນວ່າລະບົບສະຕາລິນ 2.0 ຂອງມິສເຕີ ພົນພົດນັ້ນມັນບ້າຄลั่ງຈົນເກີນໄປ, ດີລີດແມ້ກະທັ່ງພວກດຽວກັນເອງ, ເຂົາເລີຍຕັດສິນໃຈໜີຕາຍຂ້າມພົມແດນໄປຫວຽດນາມ ເພື່ອໄປລວບລວມພັກພວກທີ່ແປພັກເໝືອນກັນມາ ຂຽນໂຄດສ້າງໄວຣັສຕົວໃໝ່ຂຶ້ນມາ ມີນາມວ່າ ກອງທັບຫວຽດນາມ .exe. ສຸດທ້າຍລະບົບປະຕິບັດການມໍລະນະສະຕາລິນ 2.0 ນີ້ຈົບລົງດ້ວຍການທີ່ຢູເຊີຊາວຂະເໝນຫາຍໄປຈາກລະບົບເກືອບ 2 ລ້ານຄົນ. ຈົນກະທັ່ງປີ 1979 ມິສເຕີ ຮຸນເຊັນ ໄດ້ຣັນໄຟລ໌ກອງທັບຫວຽດນາມ .exe ບຸກເຂົ້າມາຟໍແມັດ ລ້າງລະບົບນີ້ຖິ້ມໄປຕະຫຼອດການ.